के प्रशासन के अनुसार जेजेएम परियोजनाएं लद्दाख में 73% पूरी हो चुकी हैं। चोगलामसर के लोगों ने कहा कि उन्होंने जेजेएम का कनेक्शन लगवाया, लेकिन सर्दी में पानी नलों में ही जम जाता है, जिससे उनको काफी मुश्किलों का सामना है। स्थानीय लोगों के अनुसार जेजेएम कनेक्शन देने के लिए सड़क तो खोद दी गई, लेकिन ना तो उन्हें पानी मिल पा रहा है, ना ही उनकी सड़क की मरम्मत की जा रही है। जब से स्कीम लॉन्च हुआ 2019 से, 15 अगस्त से, तो कवरेज का अगर बात करें तो 5% से अभी हम 73% पे चले गए थे। तो स्कीम में दो कंपोनेंट आते हैं, जहाँ पे पहले कुछ डिस्ट्रीब्यूशन का नेटवर्क नहीं था, ना टैंक्स नहीं था, वहाँ नए तरीके से हम नए वो डीपीआर लगा के उसमें स्कीम को इम्प्लीमेंट कर रहे हैं। तो वो सारे जितने भी हमारे ब्लॉक्स में वो चल रहा था। कुछ कुछ जगह ऐसे है कि कुछ पुरानी स्कीम पहले थे, पुरानी स्कीम में जैसे नीमो, बसगो, चोगलामसर, साबू में भी है शायद भाई, तो उन जगह पे रेट्रोफिटिंग कंपोनेंट है स्कीम में, तो उसमें पुराने पाइप को हम वो पॉसिबिलिटी एक्सप्लोर करें कि कहाँ कहाँ उसका प्रॉपर तरीके से इंसुलेशन हो सकता है पुराने पाइप का, और उसको प्रॉपर डेप्थ जो जल जीवन में हम अभी मेंटेन कर रहे हैं, बिलो 1.5 मीटर के नीचे, तो वो हम एक्सप्लोर कर रहे हैं। तो चोगलामसर और जो आसपास का जो एरिया है लेह के बाद जो रूरल में आता है, उसका भी हमने उसका डीपीआर अभी एक्सप्लोर कर रहे हैं। और इस साल हमने वो सारा विंटर में नोटिस किया कि कहाँ कहाँ इशू आ रहे हैं, कुछ जगह कुछ लीकेजेस का प्रॉब्लम आ रहा है, फ्रीजिंग का भी हमारे नॉलेज में आए हैं। तो अभी पीएचई डिपार्टमेंट को हमने डायरेक्शन दिया कि जितने भी इश्यूज विंटर में आपने फेस किए पुराने स्कीम को देख के, उसके लिए जो भी करेक्टिव मेजर्स लेने हैं वो थ्रू डीपीआर, जो डिस्ट्रिक्ट मिशन है हमारा, District Water and Sanitation Mission, उसके सामने लाएंगे। और इस साल हम इसको, जो जितनी भी कमी पेशी हमने देखी उसको ठीक करने की हम कोशिश करेंगे। འདི་ཞག་སིང་གོ་མེ་ཙ་པིག་གི་ཏྲེས་ཅོས་པ་ཏེ་ཟ་ན་ནི་མ་ནི་ཏིར་ཏིར་ཅིག་མ་ནི་ཨིན་གོ་ལ་མ་ནི་ཏིར་ཏིར་ཅིག་མ་ནི་མང་ཙི་ཡོ་གོན་ལ་ཙ་པིག་མ་རིག་ཡོང་དུག་ཡ་ལེ། པའིབ་པོ་ཏིང་སེ་ན་ནིང་ཡར་ལ་པའིབ་པོ་ན་ནིང་ཡར་ལ་ཏིང་སེ་ནོག་ཡ་ལེ། ཡ་ལེ། ཏེ་ནེ་འདི་ཞག་པུ་ར་ཨ་ཟུག་གོ་ཆུ་བུད་ཅེས་པོ་མདང་སྟོན་ལ་ང་དང་འཁྱག་གིན་འཁྱག་གིན་ཅིག་ག་བུད་དེ་ནོག་ཡ་ལེ། ཏེ་ཟ་ན་ཏྲེས་ཅོས་པ་ད་ཏེ་ནང་ནེ་ང་ཏི་ཡི་དག་ས་ཡི་ན་ཁྱེར་ཁན་ནི་པའིབ་ཏེ་ཀ་བར་ཙོགས་ཤིག་བཏང་ཁན་ནི་པའིབ་ཅིག་དུག་པ་ལེ། ཨོ་ལེ། ཏེ་བོའང་འདི་ཞག་འཁྱགས་སེ་དུག་ཡ་ལེ། ཏེ་ཞག་གཉིས་བུད་པ་ཏེ་སྟིང་ནེ་ནི་མ་ནི་མར་ས་མ་འོང་སེ་ཡ་ལེ། ད་ཨི་ཟུག་ཅོས་ཏེ་ར་ངའི་བསམ་པའི་ནང་དགུན་ལ་སེག་སི་ཞིག་མན་ཆད་དུག་ཡ་ལེ། ད་ཅི་ན་ཡང་ཨིན་ཇི་ནི་ཡར་མཁས་པ་མཁས་པ་ཚང་མ་ཡང་ཁོ་ནི་ཅིག་ཐུགས་བསམ་ཅི་པ་ཙལ། མི་རུག་ཀྱ་པའིབ་པོ་མང་སེ་ཐུར་ལ་མི་རུག་ཡ་ཀོག་ཞིག་མི་རུག་ཅི་མོ་ནི་ཉེ་རང་། པའིབ་པོ་ན་ཆུ་ལུས་དུག་ལེ། ཨ་ཆ་ལེ། པའིབ་སྔོན་པོ་བོའི་ནང་ཆུ་ལུས་པ་ཏེ་བོ་པིར་པིར་ལ་འཁྱགས་སེ་རང་ཏེ་ན་ནང་འགགས་སེ་དུག་དུག་པ་ལེ། ཨ་ཆ་ཆ་ཀ་ས། ཏེ་མདང་ཅིག་ང་ཡ་ཏེ་ཆུ་མ་འོངས་པ་ཏས་པ། པའིབ་བཅད་དེ་ཏས་ཡང་ཏེ་ནང་ནེ་ཀྱོག་ཀྱོག་ཡ་དུག་འཁྱགས་སེ་དུག་ལེ། ནང་མའི་སང་ཁོ་ནེ་མོལ་ཅེས་ལ་ར་འདི་ཞག་ག་མ་ནེ་ཀི་ལེར་ཅོས་སེ་དང་ཅན་ཟེར་ནེ་མོལ་པ་མ་ག་ཁོ་ནེ་མོལ་ཁན་ནང་གི་གོ་རན་ཁ་ལས་འགྲུལ་ཁན་འདྲ་འདྲ་ཆ་མི་རུག་ལེ། ཡེ། ང་མིང་ལ་ཚེ་རིང་སྒྲོལ་དཀར་ལེ། ཨ་ཆ་ཉེ་ཞའི་ཨི་ཇ་ག་ལ་ཅི་ཟེར་ནོག་མིང་། བཀྲ་ཤིས་དགའ་ཚང་ལེ། བཀྲ་ཤིས་དགའ་ཚང་། ཇལ་ཇི་ཝན་ནི་ཆུ་ཡོང་དུག་ལེ། འདི་ཞག་ནི་ཙ་པིག་ཞིག་ཡོང་ནོག་ནོག་ལེ། ཨ་ཆ་འཁྱག་ཆ་སང་ང་ལ་ཀི་ཏིང་། འཁྱག་ཆ་སང་ང་ལ་ཡོང་ལེ། ཡ་ཡ། དག་ས་ཡོང་མི་ནོག་ལེ། དག་ས་ཡོང་མི་རུག་ལེ། ཡ་ལེ། ཏེ་ནེ་ཏེ་དག་ས་ཉེ་ཞ་ཆུ་ཀ་ཟུག་ཁྱོང་། ཆུ་དག་ས་ང་ལེ་ཁྱོང་ནོག་ནོག། ཨ་ཆ་ཆ། པའིབ་རྐྱངས་ཏེ་དང་ཉེ་ཞའི་ཁང་པ་ པའིབ་རྐྱངས་སེ་ལེ། ཀ་ནེག་ཤན་བཏང་ཡོད་ཡོད་ལ་ཀ་ནེག་ཤན་བཏང་སེ་ལེ། ཡག་ཤོས་ཨ་ཟུག་ཅིག་སྤྲད་ཅིག་ནི་ཆུ་ཏེ་ཟ་ན་ནི་ཡོང་ལ་ཏེ་ནེ་མ་ཡོང་། ཡ་ཡ། ཏེ་ཅི་མོལ་དུག་ད་ཡོང་ཅེ་ནོག་མ་དགུན་ལ་ཡོང་ཅེ་ནོག་མ་ནོག་ཅི་མོལ་དུག། དགུན་ལ་ཡོང་ཡོང་ནོག་ཟེར་དུག་ཡ། ཏེ་ཟེར་ནི་མ་ནི་མ་ཡོང་ལེ། ཡ། ང་ཆུ་ཚོད་གསུམ་པ་ནོ་ནོ་ལ་ཡ་འཇུ་ཉེ་ཞ་ཚང་མ་ཁྱོད་ཆེ་ཐུགས་རྗེ་ཆེ། ཆུ་ནི་ཅང་མ་ཡོང་ནོ་ནོ་ཡ། ཀ་ས་ལེ། འདི་ཞག་ལ་གསུམ་བཞི་སོང་ད་དྲིས་རེད། པ་ལ་ཆུ་བ་མི་ནོ་ལེ། པ་ལ་ཡོང་པ་ལ་མ་ཡོང་མང་ཆེ་མ་ཡོང་ཡ་ལེ་པད། ཏེ་ནེ་ཅང་ལམ་ཚང་མ་ཚེར་ཚེར་ཆེ་ཕ་ལོང་ཚང་མ་ལོག་སྟེ་ཁྱེར་ཁོ་རེ་འགྲུལ་བ་ཆ་འུག་ལེ། ཏེ་ནེ་ས་ཡང་མ་ཏིང་ལེ་ལམ་མ་པད་ལམ་ཀི་ལེར་ཅིག་པད་ལ་མ་ཆེ་ཡ་ལེ་པད། ཏེ་ཚང་མ་མ་འུ་ཐུག་འདུག་པ་ནོ་ནོ་ཁྱེན་འཇུ་པད། ང་ཅའི་ཁང་པ་ལེབ་ཐོ་ནོ་ནོ་ཆུ་པད་ལ་མ་ཡོང་ནོ་ནོ་ལེ་པད། ཏེ་ཙོགས་གྲོང་པ་མང་པོ་མང་ད་རུང་གྲོང་པ་མང་པོ་ཀི་ལེར་དིང་མ་ཆེ་ཡ་ལེ་པད་ད་རུང་མ་ཐུ་ད་ཏེ་ཡ་ལེ། མ་ཀ་ལས་ཁག་པོ་འདུག་ནོ་ནོ་ཁྱེན་འཇུ་པད། ཅང་མ་ལུས་ཡིན་ཅེན་འདུག་པ་ནོ་ནོ་ལེ། གོར་མེན་ནི་ཟེར་ཆེ་རེ་མ་ནེ་པད་ལ་མ་ལུས་ཡིན་ཅེན་འདུག་ཡ་ལེ་པད་ཆོན་ལ། པད་ཁ་རེན་ཟེར་ཆེ་རེ་མ་ནེ་ཆུ་མ་ལ་ཡོང་ཆེ་མི་འདུག་པ་ནོ་ནོ། ང་ཅི་རེ་མི་གྲོང་པའང་མང་པོ་འདུག་ཡ་ལེ་པད། བཀྲ་ཤིས་དགའ་ཚལ་ཇ་ག་གསུམ་བཞི་ནེ་འདུག་ཡ་ནོ་ནོ་ལེ་འཇུ་པད། མང་ཆེ་ཡོད་ད་མང་ཆེ་ཡོད་ཡོད་ཆེ་ཡོད་ནོ་ནོ་ཡ། ཁོ་ཆུ་མང་བོ་ཅང་ཡོང་ཕེ་ད་ནི་མི་འདུག་པ་ནོ་ནོ་ཡ་ལེ། ཏེ་ཁོ་གོར་མེན་བཀའ་དྲིན་ཅན་ཡང་ཊང་ཀར་ས་ལུག་ཞག་པོ་རྗེས་པ་ལ་ང་བར་ལ་ཁྱོང་འདུག། ཏེ་མ་ནེ་མ་འུ་ཐུག་འདུག་ནོ་ནོ་ཁྱེན་ཆག་སལ་པད། བཞི་ང་ཁྱོང་དུག་བ་ལ་ལྔ་ང་ཁྱོང་ད་ཙམ་ཐ་ཐ་འདྲེ་ཏེ་ནོག་དེ་རང་ད་ཆུ་བཏང་དུག་ཁོ་ཊང་ཀ་རུ་ནི་ར་ནོ་ནོ་འཇུ་ཆགས་ས་བ། ཨི་ད་ཤི་ཐོ་མོ་ནི་ན་ང་ཞེ་ད་ལོ་མང་པོ་ནས་སེ་ཨི་ན་གོར་མེན་ནི་ང་ཏང་སེ་ཅི་འཇོག་འོང་ལེ་ཞུ། དེ་ང་ཞ་རེ་ཡུལ་པའི་དྲི་མ་ནི་ཁ་དེ་ནས་སྟག་ནས་སེ་མ་ནི་ཨི་སོ་ལར་ཁ་ཐོག་ན་གཟིངས་ཆེན་མོ་ཞིག་ཡོད་ལེ། དེ་ནས་ཕྱོགས་གཅིག་ག་བབ་གཅིག་གཅིག་གི་ཁ་ནག་ལེན་ཆ་ཕྱོགས་གཅིག་གི་ཨ་འོ་སོ་ལར་ཅི་ཟེར་ཆོག་གི་འདི་བཀྲ་ཤིས་དགའ་ཚལ་ཕྱོགས་གཅིག་ང་ཞ་ཡོང་དེ་མ་རྒྱལ་ལ་དེ་ཡ་ལེ། ཅི་ཟེར་ན་ཨི་པའིབ་རོམ་པོ་དང་དེ་ང་ཞའི་པའིབ་པོ་ཕ་ས་ལ་རྒྱལ་ལ་ཡོད་དོན་དེ་ཡ་ལེ། ཅི་ཟེར་ན་དེ་ཟེར་ན་ང་རང་ཡིན་ན་མགོ་བ་འདུག་སྟེ་དེ་ང་ཞའི་སྔན་མའི་པའིབ་ཕྲ་མོ་ལོག་སྟེ་བཏང་སྟེ་པའིབ་མ་ནི་ཆུ་ཚོད་ཚང་མའི་ཁམས་པའི་སྒོ་སོང་སྟེ་ཡོད་པིན་ཡ་ལེ། དེ་ནས་ནི་ང་ཚོར་ཆེད་པོ་ཏིག་ཤི་ཚོར་ཡི་ཇལ་ཇི་ཝན་ཅོ་ནོག་ཧེ་ཟེར་མཁན་མ་ནི། མ་ནི་ཡིན་ན་ཇལ་ཇི་ཝན་ནི་ཏ་གན་ཅིག་ནང་ཇལ་ཇི་ཝན་ཡིན་ནོག་ཟེར་ང་རང་ནི་མ་ནི་མ་མཐོང་ཡ་ལེ་ཁོ་ཡི་ལན་པེ་ན། དེ་ནས་འདི་ཞག་ད་ད་ལོ་དགུན་ལ་དྲང་པོ་ཆུ་དེ་ཚང་མ་གོ་སྟེ་ནོག་ང་རང་ནང་ནང་འདྲེ་ར་པ་ཅིག་ཡོད་ལེ་ཨི་ཡི་ད་ཐུ་རི་གྲོང་པ་གསུམ་བཞི་བོ་ཨི་ཁ་ནས་ང་ཞའི་ནལ་ཀ་བོ་ཆུ་ནོག་ཡ་ལེ། ནིའུ་སི་ཊི་ནི་གཟིགས་མོ་པ་ཚང་མ་ལ་ཇུ་ལེ། དེ་ནས་ང་ཏང་ཀ་ཟུག་ང་ཏང་སོ་ཇུང་འཆར་གཞི་ང་ཏང་རྩ་ཅན་དེ་ནས་ཇལ་ཇི་ཝན་མི་ཤན་ནི་དེ་ནས་ང་ཏང་ལས་འགུལ་ཁེ་ན་ལ་དྭགས་སི་ནང་དེ་ནས་བརྒྱ་ཐོག་ནས་73་ཙམ་འགྲུབ་ཚར་མོལ་ཏོག་ཨིན་ན་ཀྱང་དེ་ནས་ང་ཏང་རྒྱ་ཁ་ཅིག་ག་ང་ཏང་ཨི་དགུན་ནི་དུས་སི་ཁང་ཨི་ཇལ་ཇི་ཝན་ནི་ང་ཏང་ཆུའི་ཕན་ཐོགས་པོ་མི་མང་ལ་སླེབས་ནི་ནོག་ཨིན་ན་ཀྱང་དེ་ནས་རྒྱ་ཁ་ཅིག་ང་ཏང་ཧྲུག་ཤིང་ཡོད་ནོག་ཀ་ནས་དེ་ནས་དགུན་ནི་འཁྱག་སི་བཞག་སྟེ་དེ་ནས་ང་ཏང་ཆུ་ཐུབ་པ་མོལ་འདུག་དེ་ནས་ཨིན་ན་ཙོགས་ལ་ང་ཞའི་བཀྲ་ཤིས་ལྕོག་ལམ་ས་ལ་དེ་ནས་བཀྲ་ཤིས་མཐོང་སྨོན་ནང་པུ་ལིས་ཀོ་ལོ་ནི་ངུ་ལ་སོང་སྟེ་མི་མང་ཞིག་དྲིས་པ་དེ་ནས་ཁོང་མོལ་འདུག་དེ་ནས་ཇལ་ཇི་ཝན་ནི་ང་ཏང་ཀ་ནེག་ཤན་ལག་པག་སླེབས་ཏེ་ཡོད་ཨིན་ན་ཀྱང་དེ་ནས་ཁོང་དགུན་ནི་དུས་སི་ཀ་ཆུ་མ་ཡོང་བ་དེ་ནས་ཧྲུག་ཤིང་འདུག་དེ་ནས་དེ་ན་ཧྲུག་ཤིང་གི་དེ་ནས་ང་ཏང་ཁུར་ཏེ་རྫོང་དཔོན་ལ་དྲི་བ་བཅོས་པ་དེ་ནས་རྫོང་དཔོན་ནི་མོལ་འདུག་དེ་ནས་ལ་དྭགས་སི་ནང་བརྒྱ་ཐོག་ནས་73་ཙམ་འགྲུབ་སྟེ་དེ་ནས་2023་མི་སི་ཛན་ན་དེ་ནས་བརྒྱ་ཐོག་ནས་100་འགྲུབ་ཅེས་སི་ཁོང་ལོ་ཁེལ་ཕུལ་འདུག་དེ་ནས་ཀ་ན་ང་ཏང་རྒྱ་གར་རི་ང་ཏང་མན་ཌུལ་ཀན་ངུ་ནང་དེ་ནས་ཁོང་ཡང་བཟོ་སྐྱོ་ཁྱོངས་སེ་མི་མང་ལ་དེ་རེ་བ་ཕུལ་འདུག་གི་ང་ཏང་2023་མི་ནང་དེ་ནས་ལ་དྭགས་སི་ནང་ཇལ་ཇི་ཝན་ནི་མི་ཤན་ནི་ང་ཏང་འཆར་གཞི་བརྒྱ་ཐོག་ནས་100་འགྲུབ་བཅུག་སྟེ་དེ་ནས་མི་ངུན་ལ་དྲང་པོ་ནས་མཉམ་པོ་སྟབས་ཅན་མོལ་འདུག་ཀེ་མ་ར་མེན་བསོད་ནམས་རིན་ཆེན་ནང་མཉམ་པོ་ནིའུ་ཛི་18་ནི་ཕི་ཡ་དངོས་གྲུབ་བསྟན་འཛིན།